ཡ་ཇུ་ལེ། ཏེ་ནེ་འི་ཁ་ཐོག་ག་དྲི་བ་ཁག་ཅན་ཅིག་བོར་ར་མཛད་དེ་རག་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་གཡོག་པོ་ནེ་དྲི་བ་ནང་འབྲེལ་ཏེ་ཨེ་ནེ་ད་ངའི་གཡོག་པོ་ནང་དྲི་བ་རིག་རག་ཨིན། དྲི་བ་རིག་མ་ནེ་བསམ་སྟེ་ཙ་པིག་ཞིག་མང་ཉུང་ཞིག་ནི་ཉན་པིན། ཏེ་དྲི་བ་ནང་འབྲེལ་ཏེ་བསམ་ཚུལ་ལའང་མ་ལྡེ་མོ་བོར་ར་མཛད་དེ་རག་ཏེ་བོ་ནང་ཐུགས་རྗེ་ཆེ་ཞུ་ཨིན། ད་དྲི་བ་བོ་ཁྱེར་ཏེ་ན་ད་མི་ད་བཀྲ་ཤིས་ནོར་བུ་དོན་གྲུབ་སུ་ཨིན་ནའང་སངས་རྒྱས་མཇལ་ལ་དགོན་པ་ཡི་ག་སངས་རྒྱས་མཇལ་ལ་སྐྱོད་ཀྱག་མོལ་ལ་ཧ། ཏེ་སངས་རྒྱས་མཇལ་ལ་སྐྱོད་ཟ་ནེ་ཏེ་ནེ་ད་མཎྜལ་ལ་ཕུལ་ཅེས་སི་ཨེ་ནེ་པེ་ནེ་ཉུང་ངུ་ཅིག་བསྣམས་སེ་ཞུ་ཀྱག་ལོ། ད་མཎྜལ་ལ་སངས་རྒྱས་ལ་ཕུལ་ཅེས་སི་ཧ་ལ། པེ་ནེ་ཉུང་ངུ་ཅིག་བསྣམས་སེ་དགོན་པ་སྐྱོད་ཀྱག་ལོ། ཏེ་ནེ་དགོན་པའི་སང་སྒོ་བ་སླེབས་པ་ན་མཉམ་པོ་ཏེ་ནེ་ཏེ་ཀ་ནེ་ད་སློང་མཁན་ཅིག་ཧ་ལ། ཏེ་ཟུག་ཞིག་ཐུག་པ་ན་ད་སློང་མཁན་པོ་ཏེ་ནེ་སློང་བ་ན་མཉམ་པོ། ཏེ་ནེ་ད་ཨེ་ནེ་ད་ང་ལ་སངས་རྒྱས་ལ་ཕུལ་ཨིན་བསམ་སྟེ་ཁུར་ཏེ་ཡོང་མཁན་ནི་སངས་རྒྱས་ད་མཎྜལ་ལ་ཕུལ་ཨིན་བསམ་སྟེ་ཁུར་ཏེ་ཡོང་མཁན་ནི་པེ་ནེ་བོ་ད་སངས་རྒྱས་ལ་ཕུལ་དགོས་ཤེས་ནོག་པ། ཏེ་སང་སྒོ་བ་ཐུག་མཁན་ནི་སློང་མཁན་པོ་ཕུལ་དགོས་ཤེས་ནོག་ཟེར་ཏེ་ཧ་ལ། ད་དྲི་བ་བོ་ཏེ་བོ་རག་ཡ་ལེ། ད་ནི་ཏེ་ནེ་ཉེ་རང་གཉིས་ཀའི་དྲི་བ་བོ་ཏེ་བོ་རག། ཏེ་ཉེ་རང་གཉིས་ཀའི་ཡོག་ག་ཨེ་ནེ་ད་བསམ་ཚུལ་རིག་ཤད་ད་མཛད་དེ་རག། ད་ཏེ་བསམ་ཚུལ་བོ་ཡང་སོ་སོ་ཞིག་ཤད་ད་རག། ད་ང་ཏན་ཏན་ཅིག་པ་ཏ་མ་སོང་ཡ་ལེ། བསམ་ཚུལ་བོ་ཏེ་བོ་ཀ་ཟུག་ཞིག་ག་ཡོང་ཟེར་མཁན་བོ་ང་ཧ་ཡིག་མ་གོ། ད་ནི་ཡོག་ག་བསམ་ཚུལ་ཤད་མཁན་ཀུན་ཟུར་ལ་བོར་ཏེ་ད་ནི་དྲི་བ་རང་ཐོག་ག་ཚིགས་སུ་མོལ་ན་ད་མི་ཡ་ནི་དྲི་བ་བོ་གསལ་པོ་ཅོས་སེ་ཟུག་ད་ང་ཧ་གོ་ཏེ་ན་ཨི་ཟུག་ཞིག་མོལ་ལ་ག། དྲི་བ་བོ་ཅི་མོལ་ལ་ཟེར་ན་མི་སངས་རྒྱས་མཇལ་ལ་སོང་ཀྱག་ད་ནང་ནེ། ད་དགོན་པ་སངས་རྒྱས་མཇལ་ལ་ཆ་ན་མཉམ་པོ་ཏེ་སངས་རྒྱས་ལ་ཕུལ་ཨིན་བསམ་སེ། ད་དཔེར་ན་ཆ་བཞག་ན། སངས་རྒྱས་ལ་ཕུལ་ཨིན་བསམ་སེ་ད་ཅི་བསྣམས་སེ་སྐྱོད་དང་བསྣམས་སེ་སྐྱོད་ཀྱག་ཧ་ལ། ད་སྒྱེར་མོ་10་བསྣམས་སེ་སྐྱོད་མཁན་ཅོས་སོང་ཧ་ལ། པེ་ནེ་ཉུང་ཅིག་སྒྱེར་མོ་5་ཞིག་10་ཞིག་ཙམ་ཞིག་བསྣམས་སེ་སྐྱོད་དང་ད་ཁོ་རང་ཏེ་བོ་མ་ནེ་ཕུལ་ཅེས་མེད་ནང་འདྲ། ད་ཏེ་བོ་ཕུལ་ད་ཕུལ་ཅེས་ཡོད་མེད་ལ་མ་ནེ་མ་ཕུལ་ཅེས་ཡོད་ནང་འདྲ་མེད་ནང་འདྲ། ད་ཁོ་སྒྱེར་མོ་10་ཞིག་ཁོ་ཁུར་ཏེ་སོང་ཀྱག་ལ་དགོན་པ། ད་སྒྱེར་མོ་10་ཁོ་སངས་རྒྱས་ལ་མཎྜལ་ལ་ཕུལ་ཨིན་བསམ་སྟེ་ན་སྒྱེར་མོ་10་ཁུར་ཏེ་སོང་ཀྱག་ལ་དགོན་པ། ཡོད་དོ་ས་ཏེ་བོ་ཕུལ་ཨིན་བསམ་སྟེ་ཁམས་དགོན་པ་ཁུར་ཏེ་སྒྱེར་མོ་10་ཆ་མཁན་བོ་དགོན་པའི་སང་སྒོ་བ་ཐུག་ན་སློང་མཁན་ཅིག་ཐུག་སེ་ཏེ་སློང་མཁན་བོ་བཏང་དགོས་ཤེས་ཨིན་ནོག་ག་མ་ནོག་ག། དགོན་པ་ཕུལ་དགོས་ཤེས་ན་ཀ་ཟུག་ཅོ་དགོས་ཤེས་ནོག་མ་ཅི་ལོ་སངས་རྒྱས་ལ་ཕུལ་དགོས་ཤེས་ན་ཀ་ཟུག་ཅོ་ཤེས་ནོག། གལ་ཏེ་དྲི་བ་བོ་ཏེ་ན་ཨིན་ན། ཏེ་ནེ་ཏེ་པེ་ནེ་བོ་ནང་ནེ་ཁང་པ་ནེ་ཆ་ཟ་ནེ་དགོན་པ་ཕུལ་ཨིན་བསམ་སྟེ་ཐག་བཅད་དེ་སེམས་ནང་ནེ་ཅིག་སེམས་ནང་ནེ་དགོན་པའི་ཕི་ཡ་ཨིན་བསམ་སྟེ་སངས་རྒྱས་སི་མཎྜལ་ལི་ཕི་ཡ་ཨིན་བསམ་སྟེ་སེམས་ནང་ནེ་ཐག་བཅད་དེ་ཁུར་ཏེ་ཡོང་མཁན་ནི་པེ་ནེ་ཞིག་མི་རོ་ཨ་ལེ། ཏེ་བོ་དགོན་པ་མཎྜལ་ལ་ཕུལ་ཨིན་བསམ་ད་སངས་རྒྱས་ལ་ཕུལ་ཨིན་བསམ་སྟེ་སེམས་ནེ་ཐག་བཅད་དེ་ཡོང་བ་ན་མཉམ་པོ་ཏེ་པེ་ནེ་བོ་སངས་རྒྱས་སི་པེ་ནེ་གྱུར་ཏེ་ནོག་ལེ། འདུག་ག། ད་ཏེ་ཁག་ཅན་ཅིག་ཨིན་ནོག་ཅེས་ཞུ་ན། ཏེ་པེ་ནེ་བོ་དགོན་པ་ནེ་སངས་རྒྱས་ལ་ཕུལ་ཨིན་བསམ་སྟེ་ཁུར་ཏེ་ཡོང་ན་མཉམ་པོ། ཏེ་ནེ་ད་ཏེ་པེ་ནེ་བོ་རང་ར་སེམས་ནང་ནེ་བློས་བཏང་ཚར་ཏེ་ནོག་པ་སངས་རྒྱས་སི་ཕི་ཡ། འདུག་ག། སེམས་ནང་ནེ་ཨི་བོའི་ཕི་ཡ་ཨིན་བསམ་སྟེ་སེམས་ནང་ནེ་ཐག་བཅད་དེ་རང་ར་སེམས་ནང་ནེ་ཅིག་བློས་ཏེ་ཧ། ཏེ་ཨིན་མཁན་ནི་ཅ་ལག་པོ་ད་སངས་རྒྱས་སི་མཎྜལ་ད་ཏེ་བོ་སངས་རྒྱས་སི་པེ་ནེ་གྱུར་ཏེ་ནོག་ལེ། ད་མཎྜལ་ལ་པེ་ནེ་གྱུར་ཏེ་ནོག། ཏེ་ནེ་ཅི་ལོ་དགོན་པའི་སང་སྒོ་བ་སླེབས་པ་ན་མཉམ་པོ་ཏེ་སང་མཁན་ཅིག་གི་སློང་ན་ཏེ་འདུག་བཏང་ཆོག་ག་མ་ནོག་ལེ། འདུག་ག། མོན་འོས་པ་ཅི་ཟེར་ན་སང་མཁན་པོ་འོས་པ་ཡོད་མེད་ཀྱག། ཅི་ཟེར་ན་སེམས་ནེ་སངས་རྒྱས་སི་ཕི་ཡ་སེམས་ནེ་རེ་ཐག་བློ་ཐག་ཆོད་དེ་སངས་རྒྱས་སི་ཕི་ཡ་སེམས་ནེ་བློས་ཚར། ད་ཏེ་བློས་ཚར་མཁན་ནི་པེ་ནེ་ནི་སངས་རྒྱས་ལ་ད་སངས་རྒྱས་སི་མཎྜལ་ལ་ཕུལ་ཏེ་ད་སངས་རྒྱས་སི་ཕི་ཡ་ཕུལ་ཏེ་ཨིན་བསམ་ན། ཡང་ན་སངས་རྒྱས་ཆོས་སི་ཕི་ཡ་ཕུལ་ཏེ་ཨིན། ཡང་ན་ད་སངས་རྒྱས་མཆོད་རྟེན་ཅིག་གི་ཕི་ཡ་ཕུལ། ད་ཏེ་ཙི་དཀགས་པོ་ཀྱག་ལེ། སངས་རྒྱས་སི་ཕི་ཡ་ཕུལ་ཏེ་ཨིན་བསམ་ཚར་ཚར་ནིང་ཏེ་ནེ་མ་ནེ་ཡང་གཞན་མ་ཡུས་ཅོ་ཆོག་མ་ནོག་ལེ་ཏེ་པེ་ནེ་བོ། ད་ཨི་ཟུག་ཞིག་ཟེར་ན་ཙ་པིག་ཞིག་ད་བསྡུ་བའི་གཞུང་གུན་ན་སངས་རྒྱས་སི་བསྡུ་བའི་སྡེ་སྣོད་གུན་ནང་བསྡུ་བའི་སྡེ་སྣོད་ཀྱི་འགྲེལ་བ་འགྲེལ་བཤད་གུན་ནི་གཞི་བཞག་སྟེ་ཏེ་པེ་ནེ་བོ་སངས་རྒྱས་ལ་མཎྜལ་ལི་ཕི་ཡ་ཕུལ་ཏེ་ཨིན་ཟེར་དུ་སེམས་ནེ་བློ་ཐག་ཆོད་དེ་ཚར་ཏེ་ཨིན་ན་ཁང་པ་ནེ་ཨི་བོའི་ཕི་ཡ་ཕུལ་ཏེ་ཨིན་བསམ་སྟེ་ཏེ་བོའི་ཕི་ཡ་ཁུར་ཏེ་ཡོང་ཟེར་ན་ནི་ཏེ་པེ་ནེ་ཀ་རང་ཡུས་ཅོ་ཆོག་མ་ནོག་ལེ། སངས་རྒྱས་རང་ཕུལ་དགོས་ཤེས་ནོག། སང་མཁན་ལ་ཕུལ་ཆོག་མ་ནོག་ལེ། སྤེ་ར་ད་གསལ་པོ་ཏེ་ནོག་སྐྱོད་ད། ཏེ་བོ་སོང་ང་ད་ཏེ་བོ་ཚར་མཁན་ཆོས་ཟེར། ད་སྤེ་ར་གཉིས་པའོ། ད་ ད་སྙིང་རྗེ་ཡོག་ག་དེ་ཌིས་ཀ་ཤན་མང་པོ་ཞིག་ད་བསམ་ཚུལ་མང་པོ་ཞིག་མངོན་འགྱུར་བ་མཛད་དེ་རག། དེ་ཀུན་ནང་ཐུགས་རྗེ་ཆེ་ལེ། མ་ནི་མི་མང་པོ་ཏན་ཏན་ཕན་ནོག། དེ་སྙིང་རྗེ་དོ་སྣང་མཛད་དེ་ཕྱག་དཔེ་མང་པོ་ཞིག་གི་ནང་ཨི་ཟུག་ཞིག་ཨ་ཟུག་ཞིག་མཇལ་ཏེ་རག། ཨི་ཟུག་ཞིག་མཇལ་ཏེ་རག། དེ་ང་མ་རྗེས་སུ་རང་བཀའ་དྲིན་ཆེ་ཐུགས་རྗེ་ཆེ་མ་རྒྱལ་ལ་ནོག་ལེ། དེ་བདེན་པ་ཁོ་རང་ཅིག་ཁྱིམ་པ་མི་ནག་པ་ཞིག་ནང་མི་ཞིག་ཅི་ཚང་མ་ཞིག་མཉམ་པོ་ཡོད། དེ་བཞིན་ཁམས་པ་དེ་ཟུག་ཞིག་ཡོད། དེ་ཅིག་གི་མཉམ་པོ་མཉམ་པོ་སངས་རྒྱས་སི་གསུང་ཨི་ཟུག་ཞིག་མཇལ་ལ་ཙམ་མ་ན་ལ་དེ་བོ་ཨི་ཟུག་ཞིག་གསུངས་སུ་འདུག། ཨ་ཟུག་ཞིག་གསུངས་སུ་འདུག་ཟེར་ཏེ་དོ་སྣང་མཛད་ཅེས་པོ་ང་མ་བདེ་མོ་ཚོར། ཐུགས་རྗེ་ཆེ། བདེན་པ་ཁོ་རང་སྐྱབས་མགོན་ཏཱ་ལའི་བླ་མས་རྒྱལ་བ་རིན་པོ་ཆེ་དེ་ནས་བཀའ་འགྱུར་བསྟན་འགྱུར་ཀུན་ཨ་ན་རིགས་ཏེ་བོར་ཅེས་མ་ནོག། མཆོད་རྟེན་ན་མཆོད་བཤམས་མེད་ན་མཆོད་མེ་ཕུལ་ལེན་ཅིག་ཡོན་ཆབ་ཕུལ་ལེན་ཅིག་རིགས་ཏེ་བོར་ཅེས་མ་ནོག། དེ་ནས་ཡོང་བ་ཕབ་སྟེ་ང་ཏང་ཀི་ཏབ་ཅིག་གི་ཚུལ་ལ་ང་ཏང་སློབ་སྦྱོང་མཛད་ཅེས་ཨིན་ནོག། དེ་ཀ་ནས་ང་ཏང་ཉོན་མོངས་དུག་གསུམ་འདུལ་ཏེ་ཨེ་ནས་སངས་རྒྱས་ནཱ་ལེནྡྲའི་མཁས་པ་ནང་སངས་རྒྱས་བཀའ་དྲིན་ཅན་ནས་གསུང་མཁན་ནི་ཆོས་དང་བསླབ་བྱ་ཀུན་ང་ཏང་ཧ་གོ་སྟེ་སེམས་ནང་འགྱུར་བ་བཏང་ཅེས་ཤིག་དེ་ཕྱི་ཨིན་ནོག་ཟེར་ར་ཙོགས་ལ། དེ་ཉིད་ཞེས་བཀའ་འགྱུར་བསྟན་འགྱུར་ཀུན་ནི་ན་གསུངས་སུ་ཡོད་མཁན་ཀུན་མཇལ་ཅེས་ནང་དེ་ཙམ་མ་ན་ལ་དོ་སྣང་མཛད་ཅེས་པོ་ནི་སྙིང་ཁོང་རུས་པའི་གཏིང་ནས་ཐུགས་རྗེ་བཀའ་དྲིན་ཆེ་ཞུ་ཡིན། ད་ཉེ་རང་ཉིད་ཀྱི་ཡང་དེ་ག་ཟུག་ག་ཟུག་ཞིག་མཇལ་ཏེ་ཐོག་བསམ་ཚུལ་ཞུ་རག། དེ་དེའི་ནང་འབྲེལ་ཏེ་སྤེ་ར་ཚིག་གསུམ་ཞུ། ད་དེ་དྲི་བ་ནང་འབྲེལ་བ་ཞིག་མི་རག་ལེ། ཡིན་ན་ཡང་ད་སུ་བ་ཕུལ་ན་ཡང་ཕན་ཐོགས་ཆ་ཡོད་ཀྱག་ཟེར་མཁན་ནི་དེ་ཟུག་ཞིག་རག། དེ་ནས་བདེན་པ་ཡིན་ནོག། ད་དེ་བོ་ཉེ་རང་ཉིད་ཀྱི་སྤྱི་བཏང་ནས་ཨི་ཟུག་ཞུ་བ་ཙོགས་ཡིན་ནོག། ང་ཏང་ད་ནི་སྔན་མ་ཞིག་ནི་ཡིན་ཟུག་ན་ནི་ཚོགས་པ་བས་ན་ཞུས་པིན་བསམ། ད་ཞིང་ངི་སྟོབས་ཀྱིས་དཔེ་བོ་ཉེ་རང་ཉིད་ཀྱི་མལ་ཅིག་ཅིག་པོ་བདེ་མོ་མ་ཉེ་རང་ཉིད་ཀྱི་ད་ང་ཏང་ད་ཅིག་པ་ད་ཡིད་དུ་མི་རག། དཔེ་བོ་མལ་བདེ་མོ་བོ་ར་མཛད་དེ་རག། བདེན་པ་ཡིན་ནོག། ང་ཏང་མཛོད་རྩ་བའི་ནང་སློབ་བུ་དབྱིག་གཉེན་དེ་དུས་རབས་གསུམ་པའི་ནང་དེ་རིང་ནས་བརྩིས་ན་ད་ལོ་1700ཞིག་གི་སྔ་ལ་ད་སློབ་བུ་དབྱིག་གཉེན་ཟེར་མཁན་པོ་སངས་རྒྱས་སི་ཨི་ཟུག་ཨི་ཟུག་དུས་ཤིག་ག་སློབ་དཔོན་ཨི་ཟུག་ཨི་ཟུག་ཟེར་མཁན་ཅིག་འབྱུང་ང་ནོག་ཟེར་ཏེ་ཅིག་དངོས་སུ་ལུང་བསྟན་ཏེ་ཡོད་ཀྱག་ལེ། འཕགས་པ་ཐོགས་མེད་དེ་ཨི་ཟུག་ནོག་ལེ། ནོ་ཡིན་ཀྱག། ད་ཨ་མ་ཙོགས་ཕ་མ་ཕ་སོ་སོ་ཨ་མ་ཙོགས་ཕ་བྲམ་ཟེ་ནང་སློབ་དཔོན་དབྱིག་གཉེན་འཁྲུངས་ཀྱག། ཕ་རྒྱལ་པོ་ཞིག་ནང་མཉམ་པོ་ཨེ་ནི་འཕགས་པ་ཐོགས་མེད་འཁྲུངས་ཀྱག། ད་རྡོག་རྡོག་བཤད་ན་ད་ལོ་འདི་རིང་ནས་1300ཞིག་སྔ་ལ་སློབ་དཔོན་བ་སུ་བན་དྷུ་ཞུ་ནོག། རྒྱ་གར་སྐད་དེ་ན་བོད་སྐད་དེ་ན་སློབ་དཔོན་དབྱིག་གཉེན་ཞུ་མཁན་པའི་ཀི་ཏབ་མཛོད་ཞུ་མཁན་པའི་ན་མཛོད་རྩ་བ་ན། འཕགས་པ་མིན་ཡང་ཕ་མ་དང་། ནད་པ་དང་ནི་ཆུང་མ་དང་། གལ་ཏེ་བྱང་ཆུབ་སེམས་དཔའ་ལ། ཡུལ་ནི་གཞལ་དུ་མེད་པ་ཡིན། ཟེར་ཏེ་གསུངས་སོ་ཀྱག་ལེ། ད་འི་ལྔ་པོ་ད་སོ་སོ་སྐྱེ་བོ་ཞུ་ན་མི་རུག། ད་ཨི་ཟུག་ཞུས་སོ་ནོག་ཡ། ད་སངས་རྒྱས་འཕགས་པ་ནང་བྱང་སེམས་འཕགས་པ་ནང་དེ་ད་སངས་རྒྱས་ད་དཔེ་ཁོ་རང་སངས་རྒྱས་ད་དཀོན་མཆོག་གསུམ་ཞུ་ཡིན་པ་ཡ། ཨི་ཟུག་ལ་མོ་ཞུས་ཏེ་དཀོན་མཆོག་གསུམ་མ་མཆོད་པ་ཕུལ་ལ་ཙོགས་ལ་ཡ། དཀོན་མཆོག་གསུམ་མ་མཆོད་པ་ཕུལ་ན་ང་ཏང་ཕན་ཡོན་པོ་གྲངས་ཀ་མ་ནེ་མེད་མཁན་ཅིག་ཨི་ཟུག་ཅིག་ཡོད་ཀྱག་ཟེར་མ་ནེ་མི་ཐུབ་ཅེས་ཨི་ཙམ་ཕན་ཐོགས་ཆེན་མོ་ཡོད་ཀྱག་ཞུ་ནོག་ཧ། ཅི་ཕི་ཡ་ཕན་ཐོགས་ཡོད་ཀྱག་ཞུ་ན། ང་ཏང་ཨི་ཟུག་གི་ནོག་པ་ཡ། སངས་རྒྱས་ལ་ཕུལ་ད་ཡིན་ན་དགོན་པ་བས་ན་གྲྭ་པ་1000ཡོད་ན། གྲྭ་པ་1000ག་རེ་རེ་ཚང་མ་ལ་ཕུལ་ཐུབ་ན་ཕན་ཐོགས་ཡོད་དང་ཡོད། ད་ཚང་མ་རེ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 ་མ་ཕུལ་ན་ཡང་དགོན་པ་བའི་ཨོ་ཕིས་པའི་ནང་ཕུལ་ན་དེ་ནི་གྲྭ་པ་ཚང་མ་ཕུལ་མཁན་ཙོགས་ཟེར་ནོག་ལེ། དགོན་པ་བའི་ཨོ་ཕིས་པའི་ནང་ཕུལ་ན་ཡང་མཉམ་པོ་ཨོ་ཕིས་པོ་གྲྭ་པ་ཚང་མའི་ཨོ་ཕིས་སོང་པ་སང་གྲྭ་པ་ཚང་མ་དེ་གཟུགས་པོ་ཏན་ཏན་ཐོབ་པ་ཀྱག། ཞུས་པ་སང་ང་ཏང་དགེ་བ་བོ་ཆེན་མོ་ཡོང་བ་ཀྱག། གལ་ཏེ་གྲྭ་པ་རེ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 ་ཕུལ་ཅེས་མ་བྱས་ན་དགོན་པ་ང་དེ་ཞལ་འདེབས་ཅིག་ཨོ་ཕིས་པའི་ནང་ཞལ་འདེབས་ཅིག་བོར་ར་ནོག་པ། དེ་དེའུ་གྲྭ་པ་ཚང་མ་ཕུལ་ལ་ཙོགས་ལ་ཨི་ཟུག་ཆ་ཀྱག་ལེ། ད་ཅི་ཕི་ཆ་ཀྱག་ཟེར་ན་ཁོང་གྲྭ་པ་ཚང་མའི་ད་དེ་སྐུ་ཚབ་པོ་ཙོགས་སུ་ནོག་པ། ད་ཨོ་ཕིས་ཟེར་ན་སུ་ད་ཕྱག་མཛོད་བཞུགས་སུ་དང་སུ་བཞུགས་སུ་གཉེར་པ་སུ་བཞུགས་སུ་དང་དེ་སྐུ་ཚབ་ཙོགས་ཤིག་ཆ་ཀྱག། འོ་དེ་ཙོགས་ལ་སངས་རྒྱས་པོ་སེམས་ཅན་ཐམས་ཅད་དེ་སྐུ་ཚབ་ཙོགས་ཤིག། དེའུ་གཅིག་པོ་མ་ནོག། སེམས་ཅན་ཐམས་ཅད་དེ་སྐྱིད་སྡུག་བསམ་མཁན། སེམས་ཅན་ཐམས་ཅད་ལ་ཡ་སྐྱིད་པོ་ན་ཅིག་ཆུང་ཅིག་མ་ནེ་མ་ཡོང་ན་དེ་སངས་རྒྱས་བཀའ་དྲིན་ཅན་ནི་བྱས་ཏེ། དེ་སངས་རྒྱས་བཀའ་དྲིན་ཅན་ནི་ལུས་ངག་ཡིད་གསུམ་ནི་ཀ་ཟུག་བྱ་བ་ཞིག་མཛད་ད་ནང་སེམས་ཅན་ཐམས་ཅད་དེ་ཕི་མཛད་ད་ཀྱག་ལེ། འདུག་ག། སེམས་ཅན་སངས་རྒྱས་ལ་ཡ་ཅི་ཕན་པ་ཞིག་ཡོད་ན་དེའུ་སེམས་ཅན་ཐམས་ཅད་དེ་རྒྱུ་བ་བསྔོ་བ་ཀྱག། ཅི་ཡོན་ཏན་ཅི་ཡོད་ན་སེམས་ཅན་ཐམས་ཅད་དེ་ཕིའ་ཟུག་ཅོ་ཡོད་ཀྱག་ལེ། སྐྱོད་པ་སང་སངས་རྒྱས་ལ་ཕུལ་ཅེས་པོ་ཧ་ལས་པའི་མ་ནེ་ཕན་ཡོན་མ་ནེ་ཆེན་མོ་ཞིག་མ་ནེ་ཨི་ཟོ་ཅིག་ཕན་ཡོན་ཡོད་ཀྱག་ཟེར་ཏེ་ཟེར་ཏེ་མི་ཚར་ཅེས་བགྲངས་ཏེ་མི་ཚར་ཅེས་ཧ་མ་ནེ་མི་པ་ཁོ་རང་སེམས་མི་ན་མི་ཤོང་ཅེས་ཟེར་ཏེ་ཙམ་ཞིག་ཕན་ཡོན་ཆེན་མོ་ཡོད་ཀྱག་ཟེར། དེ་དེའུ་མ་ན་ལ་ཨ་ཞུ་ཟེར། འདུག་ག་ལེ། ཡང་སངས་རྒྱས་ལ་ཕུལ་ལ་ཙོགས་ཕན་ཡོན་མ་ནེ་གྲངས་ཀ་མེད་མཁན་མ་ནེ་དེ་ཟུག་མེད་མཁན་རིགས་ཡོད་ཀྱག་ཞུ་ན་འཇིག་རྟེན་ན་ཡོད་ཀྱག་ཞུ། ཅི་ནོག་ཞུ་ན་རང་ར་ཕ་མ་ཨི་ཟུག་ཕུལ་ན་ཟེར། ཕ་མ་ང་དང་ད་ང་དང་ཡོན་ཕུལ་ན་འདུག་ག་ལེ། ཕ་མ་ང་དང་ད་ཅ་ལག་དོན་ཐང་ཞིག་ཕུལ་ནའང་འདྲ་མཆོད་པ་ཞིག་ཕུལ་ད་མཆོད་པ་ཅི་ཞིག་ནོག་ད་ང་དང་ཕ་མ་ཕུལ་ཅེས་པ་དོན་ཐང་ཞུ་ནོག་པ། དོན་ཐང་ཞིག་ཕུལ་ནའང་འདྲ་ན་བཟའ་ཞིག་ཕུལ་ནའང་འདྲ་བཞུགས་ས་ཟུག་ཞིག་ཕུལ་ནའང་འདྲ་ད་ཚང་མའི་སང་ཕ་མ་ཕུལ་ཅེས་ཟེར་ན་ནི་ཕ་མ་ཕུལ་ཅེས་དྲག་ཤོས་པོ་ཅི་ནོག་ཟེར་ན་ཆོས་ཅོ་ཅེས་སི་གོ་སྐབས་ཕུལ་ཅེས་པོ་ནོག་འདུག་ག་ལེ། ཆོས་ཅོ་ཅེས་སི་གོ་སྐབས་ཕུལ་ཅེས་པོ། དེ་ན་ན་ད་ཕ་མ་ཅིག་ཡང་ཟུ་མོ་ཡོད་དེ་ཟུག་ཡོད་དེ་དུས་ལེ་ཀ་ཕ་མ་སྨན་ཡང་ན་སྨན་ཁང་རྒྱ་ལ་རི་ཀ་ཁྱེར་ཏེ་སྨན་བཅོས། དེ་ནས་སྨན་རྒྱ་ལ་ཟུ་མོ་ཡོང་ས་ནས་དོན་ཐང་རྒྱ་ལ་ཕུལ་ན་ད་དེ་པེད་ཁོ་རང་པེད་ཡོན་ཌ་བལ་ཆ་ཀྱག་ལེ། ཕན་ཡོན་པོ་མ་ཉིས་ལྡབ་ཆ་ཀྱག་ཞུ་ད། ད་འཕགས་པ་མི་ཡང་ཕ་མ་དང་ཟེར་ན་སངས་རྒྱས་དང་བྱང་ཆུབ་བྱང་སེམས་འཕགས་པ་དེ་ཟུག་མ་ན་ཡང་ཕན་ཡོན་པོ་པེད་ཁོ་རང་བརྗོད་དེ་ཚར་ཅེས་མེད་མཁན་ཅིག་ཧ་གོ་སྟེ་པེད་ཁོ་རང་སེམས་མི་ན་མི་ཤོང་ཅེས་དེ་ཙམ་ཕན་ཡོན་ཆེན་མོ་ཡོད་མཁན་པོ་ཞུ་ཀྱག་ཟེར་ན་ཡང་ར་ཕ་མ་ཞབས་ཏོག་ཞུ་ཅེས་པོ་ཡིན་ནོག་ཟེར་ཏེ་ནོག་ལེ། ཕངས་པ་ཞིག་ག་ལ་དྭགས་སི་མི་མ་ནེ་མང་པོ་ཞིག་ག་ཕྱོགས་མ་ནེ་མང་པོ་ཞིག་ག་ཡང་ཕ་མ་ཡང་རང་རང་ཅིག་དོན་ཐང་ཙམ་ཞིག་ད་ཁ་སུ་ཞིག་ཞུ་ག་རེ། ད་རང་རང་ཁར་ཇི་རྒྱས་པ་རིག་དེ་ནས་ཕ་མ་གུན་ན་ཡང་ཁ་ཅིག་ཅིག་སྐྱོ་མོ་རིག་རང་རང་བཞུགས་ས་འོ་ཡང་འདུག་ས་འོ་རྒྱས་པ་རིག་ཕ་མ་བཞུགས་ས་འོ་ཙ་པིག་ཞིག་ཡང་སྐྱོ་མོ་རིག་འདུག་ག་ལེ། རང་རང་ཡང་ཁང་པ་སོ་མ་རིག་ཡིན་ན་ཕ་མ་གུན་ཡང་ཁང་པ་རྙིང་པ་རིག་ཡིན་ན། ད་དེ་ནས་རང་རང་ཡང་ཁང་པ་ཡང་ཁྲིག་ཨི་ཟུག་ཡོད་མཁན་ཡང་ཕ་མ་གུན་ཟུར་རིག་ག་ཆུན་རིག་བརྩིགས་ཏེ་ཁང་བུ་རིག་བརྩིགས་ཏེ། ད་བདེན་པ་ཁོ་རང་ད་ཨི་སྐྱེ་བ་བོ་ཚར་ཏེ་སྐྱེ་བ་རྟིང་མ་ཡོད་ད་ཡོད་དེ་ནོག་ཟེར་རིན་ཅིག་ཁས་ལེན་མཛད་མཁན་ཅིག་ཡིན་ན་ནི་ད་འདི་བདེན་པ་ཁོ་རང་སྤྱོད་སྟངས་པོ་ཙ་པིག་ཞིག་ནོར་ར་ཀྱག་ལེ། ང་དང་སངས་རྒྱས་འཇིག་རྟེན་ནི་ཀ་དངོས་མ་བཞུགས་ཏེ་སངས་རྒྱས་ཤཱཀྱ་ཐུབ་པ་དངོས་མ་བཞུགས་ཏེ་ཡོད་པའི་དུས་ནི་མ་ནོག། ད་དེ་དུས་མན་ན་ཡང་སངས་རྒྱས་དངོས་མ་བཞུགས་ཏེ་ཡོད་མཁན་པོ་ཕྱག་མཆོད་མེ་མཆོད་པ་ཕུལ་ལ་ཙོགས་ལ་དེ་ཙམ་ཅིག་ཕན་ཐོགས་ཆེན་མོ་ཡོད་མཁན་པོ་ཕ་མ་ཕུལ་ཅེས་པོ་དང་ཕ་མ་ཞབས་ཏོག་ཞུ་ཅེས་པོ་དེའུ་ཡིན་ཟེར་ཏེ་ཕྱག་དཔེ་ན་གསལ་པོ་ཡོད་ཀྱག་ལེ། ནང་པ་སངས་རྒྱས་པ་ཞིག་ཡིན་ན། ནི་ད་ཡང་དང་མ་ནེ་མང་པོ་འདུག་ག་ལེ། ཨི་ཟུག་ཟེར་དོ། འོ་ཆང་ནི་ཉེས་པ་ཀུན་གྱི་རྩ་བ་ནོག། ནི་ཆང་འཐུང་ན་དཔེ་སྡིག་པ་ཆེན་མོ་ཡོད་ཀྱག་ཨ་ཟུག་ཡོད་ཀྱག་ཨི་ཟུག་ཡོད་ཀྱག་དེ་ཡོད་ཀྱག་གཉིས་སུ་ཡོད་ཀྱག་ཟེར་ཏེ། དེ་བདེན་པ་ཁོ་རང་དེ་བས་སང་ཁག་ཅན་ཅིག་མཛད་དེ་ཕ་མ་ཞབས་ཏོག་མ་ཞུས་ན་སྡིག་པ་ཆེན་མོ་ནོག་ལེ། ཆང་འཐུང་ན་ཚེ་མེད་དེ་ལ་བསགས་ཏེ་སྐྱེ་བ་རྟིང་མ་དེ་ད་ཆང་འཐུང་ཙོགས་དམྱལ་བ་ཆ་ནོག་ཟེར་ཏེ་མེད་ཀྱག་ལ། ཕ་མ་གྲོངས་ན་དེ་ཐག་བཅད་དེ་སྐྱེ་བ་རྟིང་མ་དམྱལ་བ་ཆ་ནོག་ཟེར་ཏེ་འདུག་ག་ལེ། ཚེ་མེད་ང་ཟེར་ཏེ་པའི་ལས་མི་དགེ་བའི་ལས་ཀུན་ནང་ནས་ལས་ཧ་ལས་པའི་ལས་སྡིག་པ་ཆེ་ཤོས་སྡིག་པ་ཆེ་ཤོས་ཆེ་ཤོས་ཀྱི་གྲལ་གུན་ནི་ནང་ཕ་བསད་པ་མ་བསད་པ་དགྲ་བཅོམ་པ་བསད་པ་དེ་བཞིན་གཤེགས་པའི་སྐུ་ལ་ངན་སེམས་ཁྲག་ཕྱེ་མ་དགེ་འདུན་དབྱེན་བྱེད་པ་ཟེར་ཏེ་ད་དགེ་འདུན་དབྱེན་བྱེད་ད་མདང་འདི་ར་ཡོང་ཅེས་མེད་མཁན་ནི་དགེ་འདུན་དབྱེན་བྱེད་ཅེས་པོ་ནོག། ད་སངས་རྒྱས་ད་ཕྱོགས་བཞིའི་དགེ་འདུན་བཞི་བཞི་བོར་ཏེ་ཕྱོགས་གཅིག་པའི་ནང་སངས་རྒྱས་ཆོས་ཀྱི་སྤྲུལ་སྐུ་སངས་རྒྱས་ཡོད་དེ་དེ་ཟུག་ཞིག་དགེ་འདུན་དབྱེན་བྱེད་ན། དེ་ནས་ད་ཚེ་མེད་དེ་ལས་བསགས་ཀྱག་མ་ནེ་ཡང་མདང་དེ་རིང་ཡང་སངས་རྒྱས་ཕྱོགས་གཅིག་ག་མེད་མཁན་ནི་དགེ་འདུན་བཞི་བཞི་ཨང་བ་ཟུག་བྱས་ན་ཅི་ལོ་དགེ་འདུན་དབྱེན་གྱི་ཚེ་མེད་ཀྱི་ལས་ཞུ་མཁན་པོ་བསགས་མེད་ཀྱག། དེ་ཡིན་ནའང་ད་སྡིག་པ་མ་ཆེན་མོ་བསགས་ཀྱག། དེ་ཡང་འཕྲོས་ཏེ་སྤེ་ར་སོང་། ད་ཅི་ནང་དོན་དག་ཏོག་ཏོག་ཅི་ཞུ་ཟེར་ཞུ་ན་ད་བདེན་པ་ཁོ་རང་ཕ་མ་ཡོད་ན་ཕ་མ་ད་རུང་བཞུགས་ཏེ་ཡོད་ན་ད་བདེན་པ་ཁོ་རང་ཕ་མ་ཞབས་ཏོག་ཞུ་ཅེས་ཡིན་འགྲོ། ཟུར་མོ་ཡོང་ཟ་ནས་དོན་ཐང་ཕུལ་ཅེས་ཡིན་འགྲོ། དེ་ནས་ནམ་རྒྱུན་ནས་ཡ་དེ་ནས་ན་བཟའ་ནང་ནམ་རྒྱུན་ནས་ཡ་དོན་ཐང་དེ་ཟུག་ཅིག་གང་རང་རང་ནང་མཉམ་པོ་བཞུགས་ས་ན་དེ་བཞུགས་ཤེས་དེ་ནས་ཙམ་ཐུབ་ཅིག་རང་རང་མཛད་དགོས་ཤེས་པོ་མ་ནི་ཁག་ཅན་ཡིན་ནོག། དེ་ཚང་མས་མ་ནེ་ཁོ་རང་ཅི་དྲག་པོ་ཞིག་ནང་རྒྱས་པ་ཞིག་ད་རང་རང་འབྱོར་བ་ནང་རྒྱུ་ནང་ཅི་ཚང་མ་བསྟུན་ནས་བསྟུན་ནས་ཅི་ཏན་ཏན་ཨི་ཟུག་ཅོ་དགོས་ས་འགྲོ་དེ་ཡིན་ན་ཡང་རང་རང་ག་ཟུག་ཞིག་ག་བཞུགས་ས་རང་རང་ག་ཟུག་ཞིག་འདུག་ན་དེ་བོ་སང་རྒྱལ་ལ་ཞིག་མ་མཛད་ནའང་དེ་ཟུག་ཞིག་ད་ཕ་མ་མེད་ཁ་མེད་ཅིག་དགོས་ཤེས་མ་ནེ་ཁག་ཅན་གྱུར་ཏེ་ཡོད་དེ་ནོག། དེ་བོ་པེད་ཁོ་རང་ང་ད་འཕགས་པ་མི་ཡང་ཕ་མ་དང་ད་དགེ་བ་བསམ་མཁན་ཅིག་ཡིན་ན་འདྲ་འཇིག་རྟེན་བསམ་མཁན་ཅིག་ཡིན་ན་འདྲ་ཆོས་བསམ་མཁན་ཅིག་ཡིན་ན་ཆོས་དང་འཇིག་རྟེན་གང་གི་ཐོག་ནས་ཡང་ག་ཟུག་ཞིག་ཕྱོགས་ནས་བསམ་ན་ཡང་ཁག་ཅན་གྱུར་ཏེ་ཡོད་དེ་ནོག། དེ་ནི་ང་ད་དགེ་བ་ག་རུ་མང་བསགས་ནོག། དགེ་བ་མང་པོ་བསགས་དགོས་མཁན་ཅིག་ཡིན་ན་སྦྱིན་པ་བཏང་དགོས་མཁན་ཅིག་ཡིན་ན་ད་བདེན་པ་ཁོ་ར་ཕ་མ་ཡིན་ནོག། གཅིག་གཅིག་དེ་ཕ་མ་སོང་བ་ལེ། དེ་ནས་ནད་པ་དང་ནི་ཆོས་མ་བཏང་ཟེར་ན་ནད་པ་ཟེར་ན་མཉམ་པོ་དེ་བདེན་པ་ཁོ་རང་སེམས་ཀྱི་ན་ཚ་ཡོད་མཁན་གུན་ནི་ཕི་ཡ་བསླབ་བྱ། སེམས་མི་ན་ཚ་ཡོད་མཁན་གུན་ནི་ཕི་ཡ་སེམས་གསོ་བཏང་ཅེས་འདུག་ག་ལེ། ད་སེམས་མི་ན་ཚ་ཡོད་མཁན་གུན་ནི་ཕི་ཡ་སེམས་གསོ་བཏང་ཅེས་བསླབ་བྱ་རྒྱབ་ཅེས་དུས་ཕིངས་ཏེ་ཁོ་མཉམ་པོ་སྤེ་ར་བཏང་ཅེས་ཁོ་ནི་སྤེ་ར་ཉན་ཅེས་དེ་ཟུག་མཛད་ཅེས། ལུས་སི་ན་ཚ་ཡོད་མཁན་གུན་ན་ད་སྡིག་པ་དེ་ཟུག་འདུག་ག་ལེ། ལུས་སི་ན་ཚ་ཡོད་སྨན་བཅོས་ལ་ཁྱེར་དགོས་ཤེས་ཅན་སྨན་བཅོས་ལ་ཁྱེར་མ་ཐུབ། དེ་ནས་པེ་དེ་ཟུག་སོང་སྟེ་ཡི་མི་ལུས་རིན་པོ་ཆེ་ཚར་ཆ་དང་རེ་དེའི་ནང་ནས་ཡང་ད་པེ་མི་ལུས་རིན་པོ་ཆེ་བཞུགས་ཏེ་མ་ནེ་ཚིག་གཅིག་དང་གཉིས་མ་ནེ་དོན་ཅེས་མ་ནེ་མ་ཆ་ནའང་དེ་ཟུག་གུན་ན་མ་ནེ་ཁོ་རང་ཡ་ཏོ་མཛད་དགོས་ཤེས་མ་ནེ་ཁག་ཅན་ཡིན་ཀྱག། དགེ་བ་བསམ་མཁན་ཅིག་ཡིན་ན་བདེན་པ་ཁོ་རང་ནད་པ་ཡོན་ཕུལ་ཅེས་འདུག་ག་ལེ། ང་ད་ནད་པ་ཡ་ཏོ་ད་ཕྱག་དངུལ་ཡིན་ནའང་འདྲ་ཡང་ན་བཟའ་ཡིན་ནའང་འདྲ་འདོན་ཐང་ཡིན་ནའང་འདྲ་དེ་ཟུག་ཡིན་ན་ཡ་ཏོ་ཅོ་ཅེས་པོ་པེ་ཁོ་རང་ཕན་ཡོན་ཧ་ལས་པའི་ཕན་ཡོན་ཆེན་མོ། སངས་རྒྱས་ལ་ཡ་མཆོད་པ་ཕུལ་ལ་ཙོགས་ལ་ཡ་སངས་རྒྱས་ངོ་མ་ཧེ་ལེ་སངས་རྒྱས་ངོ་མ་བཞུགས་ཏེ་ཡོད་མཁན་པོ་ཕྱག་མཆོད་པ་ཕུལ་ལ་ཙོགས་ལ། དེ་ནད་པ་ཡ་ཏོ་ཅོ་ཅེས་པོ་དེ་ཙམ་ཞིག་ཡང་ཕན་ཡོན་པོ་པེ་ཁོ་རང་གཞལ་དུ་མེད་པ་ཟེར་ན་མ་ནེ་ཨི་ཟོ་ཅི་ཡོད་ཀྱག་ཟེར་ཏེ་མ་ནེ་ཚད་བཟུང་མི་ཐུབ་ཅེས་ཟེར་དེ་ཙམ་ཞིག་ཕན་ཡོན་ཆེན་མོ་ཡོད་ཀྱག་ཞུ་མཁན་མི་ནོག་ལེ། དེ་ནི་ཆོས་སྨྲ་བ་དང་ཟེར་ནི་ཅིག་ད་ཆོས་སྨྲ་བ་དང་ཟེར་ཏེ་དེ་ནི་རང་རང་ཨེ་ནི་ད་སྐྱབས་འགྲོ་ཞིག་མ་ནེ་མ་ལབ་པ་ཡོད་ན་ཡང་ཡི་གེ་ཀ་ཁ་ཞིག་མ་ནེ་མ་ལབ་པ་ཡོད་ན་ཡང་དེ་ནི་ད་དེའུ་བདེན་པ་ཁོ་རང་ཆོས་བྱེད་ཅེས་སི་རྒྱུ་བ་བྱེད་ཅེས་སི་ཡི་གེ་ཞིག་སོང་། དེ་ནི་ཆོས་ཚིགས་སུ་བཅད་པ་ག་ཟུག་ཞིག་ཡང་ད་དཔེར་ན་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ་ཟེར་མཁན་ཅིག་ཙོགས་ཤིག་ཡིན་ན་དེ་ཟུག་ཞིག་པེ་ཁོ་ཚིགས་བཅད་གཅིག་ཡིན་ནའང་དེ་ཐེངས་མ་གསུམ་ཞིག་དེ་ཟུག་ཞིག་ལབ་མཁན་ཅིག་ཡིན་ན། དེ་བདེན་པ་ཁོ་རང་ཆོས་སྨྲ་བ་འགྱུར་ར་ཀྱག། དེ་ནི་རང་རང་སངས་རྒྱས་སི་ལམ་བསྟན་མཁན། རང་རང་འཁོར་བ་ནས་ཐར་ཅེས་སི་ལམ་ཐབས་ཀུན་བཤད་མཁན། ཡང་ན་དགེ་བ་ཨིའུ་ཡིན་ནོག་ཨིའུ་དགེ་བ་ཡིན་ནོག་ཨིའུ་སྡིག་པ་ཡིན་ནོག་ཟེར་ཏེ་དེ་ལམ་བསྟན་མཁན་ནི་ང་དང་དྷརྨ་མི་ཏྲ་ཆོས་གྲོགས་ཆོས་ཀྱི་བཤེས་གཉེན་འདུག་ག་ལེ། འོ་དེ་ཟུག་གུན་ད་ཆོས་སྨྲ་བ་ཟེར་ཏེ་ད་ཆོས་སྨྲ་བ་ཟེར་ན་ཆོས་བཤད་མཁན་པོ་ཟེར་ཞུས་ཏེ་ནོག། ད་དེ་ཟུག་གུན་ན་ང་དང་ཡོན་ཕུལ་ན་དེ་ནི་ང་དང་བདེན་པ་ཁོ་རང་ཡང་སངས་རྒྱས་སུ་དངོས་སུ་མཇལ་ཏེ་བཞུགས་སུ་ཡོད་ན་དེ་བ་ཕན་ཡོན་མ་ནེ་བསམ་སྟེ་ཚར་ཅེས་མེད་མཁན་བསམ་མི་ན་མི་ཤོང་ཅེས་དེ་ཙམ་ཕན་ཡོན་ཆེན་མོ་ཡོད་ད་ཙོགས་ལ་ཡ། ཆོས་བཤད་མཁན་པོ་ཡོན་ཕུལ་ན་དེ་ཟུག་ཆོས་ཡོད་པའི་ཁོ་རང་དགེ་བ་མ་ནེ་ཆེན་མོ་ཀྱག་ཟེར་ཏེ་དེའུ་གཅིག་གཅིག་ཡིན་ནོག། དེ་ནས་སྐྱེ་འདོད་བྱང་ཆུབ་སེམས་དཔའ་ལ་ཟེར་ན་སྐྱེ་ཨིན་ན་སྐྱེ་བའི་ཀ་སངས་རྒྱས་སི་གོ་འཕང་ཐོབ་ཅེས་ཡིན་མཁན་ནི་དེ་ནི་བྱང་ཆུབ་སེམས་དཔའ་གུན་ལ་ཡང་ཨེ་ནི་ཡོན་ཕུལ་ན་དེ་ནི་གཞལ་དུ་མེད་པ་ཡིན་ཟེར་ཏེ་དེ་ནི་ཡོན་པོ་དེ་ཨི་ཟོ་ཅོ་ཡོད་ཀྱག་ཟེར་ཏེ་མ་ནེ་ཚར་ཅེས་མ་ནེ་མེད་མཁན་ཅིག་བཤད་དེ་ཚར་ཅེས་མེད་མཁན་ཅིག་དང་སེམས་མི་ན་ཤོང་ཅེས་མ་ནེ་མེད་མཁན་ཅིག་དེ་ཙམ་ཕན་ཡོན་ཧ་ལས་པ་ཆེན་མོ་ཡོད་ཀྱག་ཟེར་མཁན་པོ་ཞུས་ཏེ་ནོག་ལེ། ད་དེ་ཟུག་ཞིག་ཡིན་ན་ད་དེ་ནང་ནས་ད་སྤྱི་བཏང་ནས་བཤད་ན་ད་དེ་བོ་ཡིན་ནོག་ཡ་ལེ། དེ་དུས་ཞིང་ངི་སྟོབས་ཀྱིས་ད་ཨི་ཟུག་ཞིག་ག་ཕུལ་ན་སངས་རྒྱས་མ་ནེ་ཨི་ཟུག་ག་ཕུལ་ན་མ་ནེ་ཕན་ཡོན་ཆེན་མོ་ཀྱག་ཟེར། ད་བདེན་པ་ཁོ་རང་དེ་ནང་གི་དེ་ཟུག་གི་ད་སངས་རྒྱས་དང་སངས་རྒྱས་ཆོས་དགེ་འདུན་ན་ཕུལ་ན་ཕན་ཡོན་ཆེན་མོ་ཡོད་མཁན་པོ་ད་མ་ནེ་ཡིན་ཆ་ཤག་སོང་བ་ལེ། དེ་བོ་ད་པེད་ཁོ་རང་བདེན་པ་ཁོ་རང་ཡོད་མཁན་པོ་ནོག་ད་ཞིང་ངི་སྟོབས་ཀྱིས། ད་དེ་བོ་མ་ནེ་ད་སྤྱི་བཏང་ནས་བཤད་ན་ད་འོ་ན་གཙང་ཁང་ལ་མ་ཨི་ཟུག་མ་ནེ་ཅོ་དགོས་ཤེས་མ་ནོག་ཟེར་ན་དེ་ཟུག་ཨང་མ་ནོག་ལེ། ཨི་ཟུག་ཤེས་ནོག་པ་ཡ་ལེ། ང་དང་གཟུགས་པོ་ང་དང་ཐང་པོ་ཞིག་ཡོད་ད་ལ་ཧ་ལ་ང་དང་གཟུགས་པོ་མི་ད་མི་ལུས་པོ་ཐང་པོ་ཞིག་ཡོད་ད་ལ། དེ་ནས་ང་དང་གཟུགས་པོ་དགོས་ཤེས་ཅན་ནི་བཅུད་མ་ནེ་མང་པོ་ཞིག་ལྡང་དགོས་ས་ཀྱག་ལེ། འདུག་ག་ང་དང་རྐང་པ་ཁྲིག་ཅིག་དགོས་འདུག་ལག་པ་ཁྲིག་ཅིག་དགོས་འདུག་འདུག་ག་ལེ། ཡང་གློ་བ་མཆིན་པ་མཁལ་མ་ཅི་ཚང་མ་ཁྲིག་ཅིག་དགོས་འདུག་འདུག་ག་ལེ། འི་ཚང་མ་སྒྲུབ་ཅེས་སི་རྒྱུ་སོ་སོ་ཀྱག་ལེ། འདུག་ག་འོ་དེ་ཟུག་གི་ནོག། དེ་ནི་པེད་ཁོ་རང་དེ་དཔེར་ན་སངས་རྒྱས་རེ་ཡིན་ན་ཡང་དེ་ནི་སངས་རྒྱས་སི་མཚན་བཟང་པོ་30་དང་དཔེ་བྱད་80་ཀྱག་དེ་ཚང་མ་རྒྱུ་ག་ཟུག་ཞིག་ག་བརྟེན་ཏེ་འགྲུབ་པ་ཀྱག་ཟེར་ན་རྒྱུ་ཀུན་སོ་སོ་ལ་བརྟེན་ཏེ་འགྲུབ་པ་ཀྱག་ལེ། ཁྱོད་ད་ཚང་ང་དང་དགེ་བ་བསགས་ཟ་ན་དགེ་བ་ཕུན་སུམ་ཚོགས་པ་དགེ་བ་སྣ་ཁ་འཛོམས་པོ་འདུག་ག་ལེ། དགེ་བ་ཕྱོགས་གཅིག་གཅིག་པོ་མ་ན་ལ་ཕྱོགས་ཚང་མ་ཞིག་ཚང་དགོས་ས་ཀྱག་ལེ། ང་དང་ཁོང་ཁྲོ་མེད་མཁན་ཆ་ལ་བཟོད་པ་སྒོམ་དགོས་ས་ཀྱག། བདག་འཛིན་མེད་མཁན་ཆ་ལ་སྟོང་ཉིད་སྒོམ་དགོས་ས་ཀྱག། ཕྲག་དོག་མེད་མཁན་ཆ་ལ་རྗེས་སུ་ཡི་རང་སྒོམ་དགོས་ས་ཀྱག། ང་རྒྱལ་ད་དེ་ དེ་ཙོགས་ལ་ཡ་ཉོན་མོངས་རེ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 ་མེད་མཁན་ཆ་ལ་འདོད་རྔམ་མེད་མཁན་ཆ་ལ་ཡིན་ན། དེ་འདོད་ཆུང་ཆོག་ཤེས་སྒོམ་དགོས་ས་ཀྱག་འདུག་ག་ལེ། ཡང་འདོད་ཆགས་མེད་མཁན་ཆ་ལ་ཡང་པའི་ས་གཞི་ཀེང་རུས་གང་བ་ཙོགས་ཡང་ན་མི་རྟག་པའི་རང་བཞིན་ཙོགས་སྡུག་བསྔལ་བའི་རང་བཞིན་ཙོགས་དེ་ཚོ་སྒོམ་དགོས་ས་ཀྱག་ལེ། སྐྱོད་པ་སང་ནི་ཅི་ཞུས་ཏེ་ཞུ་ན། ང་ཏང་ཡང་ད་སངས་རྒྱས་ལ་ཕུལ་ལ་ན་མཉམ་པོ་དད་པ་ཞིག་ཀུན་ནས་བསླངས་ཏེ་ཕུལ་ལ་ནོག་ལེ། ད་ཕུལ་ཅེས་པོ་ཙོགས་ནོག་སྦྱིན་པ་ནོག་སེར་སྣ་ཉུང་ཆ་ཅེས་སུ་ནོག། ཡིན་ནའང་སངས་རྒྱས་ལ་ཕུལ་ན་དད་པ་བརྟན་པོ་ཆ་ཀྱག་ལེ། དད་པ་བརྟན་པོ་ཆ་ན་ང་ཏང་དད་པ་མེད་མཁན་མ་དད་པའི་བྱས་ཏེ་དགེ་བ་སྡིག་པ་མང་པོ་བསགས་ནས་སྒྲིབ་པ་དག་ག་ཀྱག་སྡིག་པ་དག་ག་ཀྱག་དེ་ཟུག་ཡོང་ནོག་ལེ། སེམས་ཅན་དཔེར་ན་གཙང་ཁང་དེ་ཟུག་ཞིག་ག་ང་ཏང་ཕུལ་ལ་ན་མཉམ་པོ་སྙིང་རྗེ་ཡང་འཕེལ་ཅེས་དང་སྙིང་རྗེ་སྐྱེ་ཅེས་དང་སྙིང་རྗེ་འཕེལ་ཅེས་དེ་ཟུག་གི་ན་ཕན་ཐོགས་ཆ་ཀྱག་ལེ། སོང་ཙང་དད་པའང་འཕེལ་དགོས་ས་ནོག་སྙིང་རྗེའང་འཕེལ་དགོས་ས་ནོག་ལེ། ངི་ཨིའུ་དྲག་ཤོས་པོ་ངི་དྲག་ཤོས་པོ་ཀྱང་བཅོ་ཡིན་ཟེར་ན་དཀགས་པོ་ཞིག་ཡོད་ཀྱག་ཅི་ཟེར་ན་ང་ཏང་དགེ་བ་བོ་ཕྱོགས་ཚང་མ་ནས་ཚང་དགོས་ཤེས་ཅན་ཅིག་ཙོགས་ཤིག་ཡིན་ནོག་ལེ། ང་ཏང་སྟིང་མ་ནས་ཡང་ང་ཏང་དཔེར་ན་ནོར་ལོངས་སྤྱོད་དགོས་ཤེས་ཡོད་ན་དག་ས་སྦྱིན་པ་བཏང་དགོས། སྟིང་མ་ནས་གཟུགས་ཕུན་སུམ་ཚོགས་པ་དགོས་ཤེས་ཡོད་ན་དག་ས་ནས་བཟོད་པ་སྒོམ་དགོས། ད་ང་སྟིང་མ་མ་ནས་ཟད་མ་ནས་བདེ་མོ་ཞིག་གཟུགས་པོ་མ་ནས་དྲག་པོ་ཞིག་མ་ནས་གཟི་བརྗིད་ཅན་ཅིག་དེ་ཟུག་ཞིག་ག་དེ་ཟུག་སྐྱེ་ཅེས་རག་བསམ་ན་དེ་ནས་པས། ཡ་གཟི་བརྗིད་ཅན་ཞིག་སྐྱེ་ཅེས་རག་བསམ་ན་དག་ས་ནས་སྙིང་རྗེ་སྒོམ། ང་སྟིང་མ་པའི་བདེ་མོ་ཞིག་ག་པའི་བཟོ་ས་ཡང་གདོང་ནང་གཟུགས་པོ་ཅི་ཚང་མ་བདེ་མོ་ཞིག་ག་སྐྱེ་ཅེས་རག་བསམ་ན་ནི་དེ་ནས་དག་ས་བཟོད་པ་སྒོམ་ཧྲོ་མ་ཡོང་། སྟིང་མ་ནོར་ལོངས་སྤྱོད་རྒྱུ་ཕྱུག་པོ་ཞིག་སྐྱེ་ཅེས་རག་བསམ་ན་ནི་དེ་ནས་དག་ས་ནས་སྦྱིན་པ་སལ། འདུག་ག་ལེ། སྦྱིན་པ་བཏང་ཅེས་པོ་ཡིན་ནོག། འོ་དེ་ཚོ་ད་འབྲས་བུ་བོ་ཕུན་སུམ་ཚོགས་པ་ཞིག་དགོས་ཤེས་ཡོད་ན་རྒྱུ་ཕུན་སུམ་ཚོགས་པ་ཞིག་བསགས་དགོས་ཤེས་ཀྱག་ལེ། ད་དེ་བདེན་པ་ཁོ་རང་ང་ཏང་ནང་པ་ནོག། སེམས་ཅན་ལ་དམིགས་པའི་སྙིང་རྗེ་དགོས། སངས་རྒྱས་ལ་དམིགས་པའི་དད་པ་དགོས། འདུག་ག་ལེ། དེ་སངས་རྒྱས་ལ་དམིགས་པའི་དད་པའི་དེའི་དབང་གིས་དེ་ནས་ང་ཏང་ཕི་ལོག་གི་རྣམ་འགྱུར་བོ་ནོག་པ། ད་ང་ཏང་གཟུགས་པོའི་རྣམ་འགྱུར་བོ་ང་ཏང་སངས་རྒྱས་ལ་མཆོད་པ་ཕུལ་ལ་ནོག། སེམས་ཅན་ལ་དམིགས་པའི་སྙིང་རྗེ་དགོས། སྙིང་རྗེ་མ་ཁག་ཅན་ནོག་ལེ། སྙིང་རྗེ་མེད་ན་དག་ས་དང་དེ་རིང་ང་ཏང་བཞུགས་ག་ནས་བྱང་ཆུབ་ཀྱི་སེམས་ཟེར་མཁན་པོ་མ་ནས་སྐྱེ་མ་ནོག་ལེ། འདུག་ག། འོ་ད་སྙིང་རྗེ་དགོས། སེམས་ཅན་ལ་དམིགས་པའི་སྙིང་རྗེ་ཡར་རྒྱས་བཏང་ཅེས་གོང་འཕེལ་བཏང་ཅེས་ད་སེམས་ཅན་ལ་དམིགས་པའི་ད་ནི་ཨི་གཙང་ཁང་ལ་ཅ་ལག་བཏང་ཅེས་པོ་ང་ཏང་སེམས་ཅན་ལ་དམིགས་པའི་སྙིང་རྗེ་བོ་ཕི་ལོག་ག་མངོན་དུ་གྱུར་ཅུག་ཏོ་ནོག་པ། ང་ཏང་སྙིང་རྗེ་བོའི་བྱས་ཏེ་དེ་ནི་ང་ཏང་ལུས་ངག་གི་ད་དེ་ཟུག་ཞིག་རང་བཞིན་ནས་བིངས་ཏེ་ནོག་ལེ། འོ་དེ་ཟུག་ཞིག་ཡིན་ནོག་ལེ། དེ་བདེན་པ་ཁོ་ར་ད་མེད་མཁན་དབུལ་ཕོངས་གུན་ན་ང་ཏང་བདེན་པ་ཁོ་རང་ཡ་ཏོ་ཅོ་དགོས་ས་ཀྱག་ཅེས་ཞུ་ན་ད་ང་ཏང་སྐྱེ་བ་སྔན་མ་ནས་སྔན་མ་ནས་སྔན་མ་རྣམས་སུ་དེ་ནི་གཞན་མ་ཐོབ་ཅེས་སི་སྐལ་ལ་རང་རང་ལྐོག་སེ་ཁྱོངས། ད་དག་ས་དཔེར་ན་ང་ཏང་ད་རྒྱ་གར་ཡིན་ནོག། དེ་ན་ཙོགས་ད་ང་ཏང་ཡུལ་མང་པོ་ཅིག་ག་ཨེ་ནི་ང་ཏང་པོ་ལི་ཊི་ཤན་སྲིད་དོན་པ་མ་ནི་མང་པོ་ཅིག་གི་འོ་ད་ཅིག་ཅིག་གི་དེ་ནི་ང་ཏང་ལྐོག་ཟ་ཕག་ཟོས། ད་དེ་ཟུག་ཅོ་ན་མཉམ་པོ་མི་མང་པོ་ཞིག་ཐོབ་ཅེས་ཡོད་མཁན་ནི་དཔེར་ན་རྒྱུ་ནོར་ཅིག་ནང་དེ་བོ་རང་རང་མི་མང་པོ་ཐོབ་མ་བཅུག་པ་རང་རང་བོར་ཅེས་ཤིག་ཡོད་མི་ར་ལེ། ད་རྐུས་ཏེ་ཡིན་ནོག། ད་དེ་གུན་ནང་ད་དེ་ཟུག་ང་ཏང་སྐྱེ་བ་སྔན་མ་ནས་སྔན་མ་རྣམས་སུ་ལས་མང་པོ་ཞིག་བསགས་ཏེ་གཞན་མ་ཐོབ་ཅེས་ཅན་ནི་མ་ཐོབ་མ་བཅུག་པ་རང་རང་བཟུང་སྟེ་བཀག་སྟེ་དེ་ཟུག་ཅོས་ཏེ་བོར་ཏེ་ཡོད་ན་ད་དེ་རིང་ཡིན་ནོ་བ་དེ་གཙང་ཁང་འདི་ག་དེ་ཟུག་དང་ཨ་ཟུག་དེ་ཟུག་ཅོ་ན་དེ་བདེན་པ་སྐྱེ་བ་སྔན་མའི་ང་ཏང་གཞན་མའི་ཅ་ལག་ང་ཏང་ཐོབ་སྟངས་མ་ནེ་མེད་ད་ལ་ང་ཏང་འོས་པ་མ་ནེ་མེད་ད་ལ་གཞན་མའི་ཅ་ལག་ཨིན་བ་ལྐོག་སྟེ་ཁྱོངས་ཏེ་བཅོམ་སྟེ་ཁྱོངས་ཏེ་དེ་ཟུག་ཁྱོངས་ཏེ་ཡོད་མཁན་ནི་ན་ད་དག་ས་ཅི་གཙང་ཁང་ལ་ནོར་དང་དེ་ཟུག་བཏང་མཁན་པོ་དེ་ཟུག་གི་སྒྲིབ་པ་ཏན་ཏན་དག་ཅེས་ཡིན་ནོག་བསམ་རག་ལེ། སྤེ་ར་ཅིག་སོང་དེ་ཟུག་ཡིན་ནོག། ད་དེ་སྟིང་མ་སྟིང་མ་ནེ་ད་དེ་ཡོད་མཁན་ནི་ང་ཏང་མ་ནེ་བསམ་པ་མ་ནེ་མང་པོ་ཞིག་བཏང་དགོས་ཤེས་ཤིག་ཡོད་ཀྱག་པ་ལེ། ང་ཏང་དཔེར་ན་དག་ས་ང་ཏང་སྦྱིན་པ་ཞིག་གཙང་ཁང་ལ་སྦྱིན་པ་ཞིག་བཏང་ན་དེ་བོ་ང་ཏང་སྐྱེ་བ་སྟིང་མ་ནེ་སྟིང་མ་ཡང་སྦྱིན་པ་བཏང་ཉིན་རང་བཞིན་ནེ་སྦྱིན་པ་བཏང་ཉིན་འགྲོ་ནོག་ལེ། དག་ས་གཙང་ཁང་ལ་སྦྱིན་པ་མ་བཏང་ཨ་བོ་མ་བཏང་ཡང་ཙ་པིག་སེར་སྣ་ཅོས་པོ་ན་སྐྱེ་བ་སྟིང་མ་ནེ་སྟིང་མ་ཡང་གཞན་མ་སྦྱིན་པ་མང་པོ་ཞིག་བཏང་ཉིན་མ་འགྲོ་མཁན་ཅིག་འདུག་ག་ལེ། ཡང་སངས་རྒྱས་སང་དེ་ཟུག་ག་དྲག་པོ་ཞིག་ག་ཕུལ་ལེན། ཡང་ཨི་ཟུག་ཞིག་ག་མི་བཏང་ཟེར་མཁན་ཅིག་དེ་ཟུག་ཞིག་ཤང་པ་ཅིག་དགེ་བ་ག་ཟུག་ཆོག་ག་དགེ་ག་ཟུག་ཆོག་ཞིག་དགེ་བ་ཆོག་ཞིག་སྒོམ་ན་དེ་དགེ་བ་སྟིང་མ་ནེ་ཡང་མ་ཅོ་ཉིན་འགྲོ་ཅེས་ཤིག་དེ་ཟུག་ཡོད་ནོག་ལེ། ད་སྤེ་ར་མ་ནེ་མང་པོ་སོང་། གང་ལྟར་འོ་དེ་ཟུག་ཞིག་ཡིན་ནོག་ལེ། དེ་ནི་དགེ་བ་བོ་ཁོ་རང་ག་ཟུག་ཞིག་ཡིན་ན་ད་དགེ་བ་བོ་ཆེ་ཡོད་ཀྱག་ཟེར་ན་ཞིང་གི་སྟོབས་ཀྱིས་དགེ་བ་ཨ་བོ་ཆེ་ཡོད་ཀྱག། དེ་ཡིན་ན་དེ་ཟུག་མ་ན་ལ་དགེ་བ་ཆེ་ཡོད་མཁན་པོ་རང་ར་ཕ་མ་ཕུལ་ཅེས་ནད་པ་ཕུལ་ཅེས་རང་ར་ཆོས་བཤད་མཁན་ལ་ཕུལ་ཅེས་གལ་ཏེ་བྱང་ཆུབ་སེམས་དཔའ་གུན་ན་ཕུལ་ཅེས་གུན་ཡིན་ནོག་ཟེར་ཏེ་ཏན་ཏན་ཆོས་ཟེར་ན་ཡོང་ང་ནོག། དེ་ཟུག་མ་ན་ལ་དེ་ནི་ང་ཏང་ཡང་ག་ཟུག་ག་ཟུག་བདེན་པ་ཁོ་རང་དགོས་འདོད་མེད་མཁན་སྡིག་པ་རིགས་སྐྱོ་མོ་རིགས་དེ་ཟུག་རིགས་ཡོད་ན་དེ་གུན་ན་ཡ་ཆ་རོགས་ཟ་ཅེས་ལེ། ཡང་དེ་བོ་ང་ཏང་ཐབས་དང་ཤེས་རབ་ཐབས་སྙིང་རྗེ་ཆེན་མོ་ཡོད་ན་སྙིང་རྗེ་ཀུན་ནས་བསླངས་ཏེ་དེ་གཙང་ཁང་ན་པེ་ནེ་བཏང་དང་དེ་ནི་ང་ཏང་ཤེས་རབ་པོའང་མཉམ་པོ་ཁྱོངས་ཏེ་དེ་བདེན་པ་གཙང་ཁང་པོ་བདེན་པ་ཁོ་ཕན་འདུག་ག་པེ་ནེ་ཞིག་བཏང་སྟེ་ཕན་ཅེས་འདུག་ག། ཡང་དེ་ཟུག་མེད་ན་ཅ་ཞིག་ཁར་ཇི་ཞིག་བཏང་སྟེ་ཕན་ཅེས་འདུག་ག། ཡང་དེ་ཟུག་མེད་ན་ ཡང་ཏེ་ཟུག་པོ་ཡང་ང་ཏང་ལ་ཞིག་བཏང་དགོས་ཤེས་ཟུག་ག་ཅི་འདུག། ཁོ་རང་པག་པའི་ལ་ཞིག་ཅོ་ཅུག་པ་ཏེ་ནེ་ཏེ་བོ་ང་ཏང་ཁོ་ལ་ཞིག་ཙོགས་ཤིག་བཏང་ཉན་ཅེས་ཟུག་ག་ཅི་འདུག། དཔེར་ན་ང་ཏང་དག་ས་ལས་ཏེ་ཟུག་འདུག་ག་ལེ། ཡང་ང་ཏང་ཅིག་སྐྱོ་མོ་རིགས་ཙོགས་རུ་ཏེ་ཟུག་རུ་ཡོད་ན་ཏེ་ནེ་ཡང་ཕྱོགས་མང་པོ་ཞིག་ནེ་ད་དཔེར་ན་དགོན་པའི་གཡས་གཡོན་ཅིག་ག་སྐྱོ་མོ་རིགས་མ་ནེ་མང་པོ་ནེ་ཡང་སྟིང་མ་ནེ་མ་ནེ་མང་པོ་ཡོངས་ཏེ་དགོན་པའི་ཐོས་བསམ་སྒོམ་གསུམ་དང་ཉམས་ལེན་ལ་ཡང་གནོད་ད་ན་སྒོམ་རྒྱབ་ཅེས་དང་ཚོགས་གསོག་ཅེས་ལ་གནོད་ད་ན་ཡང་ཨ་ཙམ་ཞིག་ག་ང་ཏང་ཀ་ཟུག་ཀ་ཟུག་ཅོ་དགོས་ཤེས་འདུག། ཡང་ཏེ་བོ་ཤེས་རབ་པོ་བརྟག་དཔྱད་པོ་རྒྱལ་ལ་མཛད་དེ་ཀ་ཟུག་ཀ་ཟུག་ཕན་ཁོ་ཅིག་ཡང་རྒྱ་གར་ལ་ཏེ་ཟུག་འདུག་ག་ལེ། ཡང་ན་གཙང་མཁན་ཅིག་ཡང་ཏེ་ཟུག་ལོང་མཁན་ཅིག་ཡང་ཨ་ཙམ་པོ་སོང་སྟེ་ཆང་འཐུང་ང་མི་དེ་སམ་རང་དོགས་པ་རྣམ་རྟོག་ཡོད་ན་ཏེ་ནེ་ཁ་ཏ་པེ་ནེ་བོ་མ་ཏང་ཁར་ཇི་ཅིག་ཉོས་སེ་བཏང་ང་ཙོགས་ད་ཁ་ནེ་ཁར་ཇི་ཅིག་བཏང་ང་ཙོགས་ཏེ་ཟུག་ཅོ་དགོས་ཤེས་འདུག་ག། ཡང་ཀ་ཟུག་ཅོ་དགོས་ཤེས་འདུག། ཡང་ཏེ་བོ་མ་ནེ་ལ་ཐབས་གཞན་མ་ཞིག་ནེ་ཕན་ཐོགས་ཐུབ་ཅེས་འདུག་ག། ད་དམིགས་བསལ་ལ་གཙང་མཁན་པོ་རང་རང་ཉེ་འཁོར་ཞིག་འདུག་ག་ན་ཏེ་ནེ་ཁ་ཏང་ཁ་ཏང་པེ་ནེ་བོ་བཏང་དགོས་ཤེས་འདུག་ག། ཀ་ཟུག་ཅོ་དགོས་ཤེས་འདུག། ཏེ་ནེ་རང་རང་ཐུགས་བསམ་རྒྱལ་ལ་སལ་ཏེ་ཡང་ཏེ་ཟུག་མ་ནེ་ལ་ཡང་ཕྱོགས་གཞན་མ་ཞིག་ནེ་ཡང་མེད་ཁ་མེད་ཁོ་ནེ་ཅི་ཞིག་ལོང་ང་ནང་ཁོ་རང་ཡང་བདེན་པ་དགོས་འདོད་མེད་ཀ་ནེ་ལ་ཞིག་བཏང་དགོས་ཤེས་འདུག་ག། ཀ་ཟུག་བཏང་དགོས་ཤེས་འདུག་ག་ལེ། ཡང་ཏེ་ཟུག་ཞིག་ག་ཡང་ཐུགས་བསམ་སལ་ཐུབ་ན་ཡང་རྒྱལ་ལ་ཡོད་ཀྱག་ལེ། ད་འོ་ད་ཡང་སྤྱི་བཏང་ཁ་ཐོག་གི་སྤེ་ར་ཞིག་སོང་ལགས་སོ། ཏེ་ཟུག་ཡིན། ཚང་མ་ལ་ཇུ་ལེ། ཏེ་ནེ་དྲི་བ་དྲི་མཁན་ཀུན་ན་དམིགས་བསལ་ལ་ཐུགས་རྗེ་བཀའ་དྲིན་ཆེ་ཞུ་ཅེས་ཡིན། ཚང་མ་ལ་ཏེ་ཐོག་ག་ཡང་ཕྱོགས་མང་པོ་ཞིག་ནེ་ཐུགས་བསམ་སལ་ཅེས་སི་གོ་སྐབས་ཤིག་ཕུལ་ཏེ་ནོག། ཉེ་ཞ་ཚང་མས་བཀའ་དྲིན་ཆེ་ཞུ་ཏེ་ཞུ་ཅེས་ཡིན། ཚང་མ་ལ་ཇུ་ལེ།